ຫຼັງຈາກທີ່ລົງຄລິບປ່ຽນຖ່າຍນ້ຳມັນເຄື່ອງຂອງເວຟອີຟ້າຂອງເຮົາໄປເປັນທີ່ຮຽບຮ້ອຍ ກໍມີຄົນມາຄອມເມັນວ່າ ສີນ້ຳມັນເຄື່ອງເໝືອນກັບໃຊ້ມາເປັນປີເພິ່ງຈະປ່ຽນ ເພາະສີມັນດຳຈັດເລີຍ. ຄືຢ່າງນີ້ນະຄັບ ສີນ້ຳມັນເຄື່ອງນີ້ ບໍ່ວ່າຊິເປັນລົດຍົນ ຫຼື ລົດມໍໄຊນະຄັບ ລົດທີ່ຜ່ານການໃຊ້ງານມາຫຼາຍປີເນີ້ຍ ເຈົ້າປ່ຽນດຸປານໃດກໍຕາມ ເຈົ້າເຕີມເຂົ້າໄປເນີ້ຍ ແລ້ວເຈົ້າໄປຂີ່ຄາວດຽວເທົ່ານັ້ນແຫຼະ ສີມັນກໍຈະດຳນະຄັບ. ດຳກໍບໍ່ແມ່ນວ່າດຳຈົນໜຽວ ຈົນເປັນຂີ້ຕະລຶນ ບໍ່ແມ່ນນະຄັບ. ລົດຂ້ອຍເນີ້ຍ ປ່ຽນນ້ຳມັນເຄື່ອງດຸກວ່າເຈົ້າອີກ. ອັນຄົນທີ່ເຂົ້າມາເມັ້ນເນີ້ຍ ມັນປ່ຽນນ້ຳມັນເຄື່ອງບ່ອຍສ່ຳໃດດຽວນີ້? ບໍ່ແມ່ນ 8 ປີກໍບໍ່ປ່ຽນບໍ? ເວຟ 110i ຄັນນີ້ນະ ຖ້າບໍ່ແມ່ນນ້ຳມັນເຄື່ອງສັງເຄາະ 100% ເນີ້ຍ ຢ່າງໜ້ອຍໆຕ້ອງມີແຫຼະ ເດືອນລະໜຶ່ງເຖິງສອງຄັ້ງ ໂດຍທີ່ໄມ່ເຖິງ 1,000 ກິໂລເລີຍ. ຂີ່ໄດ້ 400-500 ໂລ ປ່ຽນເດືອນລະໜຶ່ງເຖິງສອງຄັ້ງອະ. ອັນເນີ້ຍໃຊ້ສັງເຄາະແທ້ 100% ຈະປ່ຽນຢູ່ທີ່ເດືອນລະຄັ້ງ ຫຼືບາງເທື່ອກະບໍ່ເກີນເດືອນເຄິ່ງປ່ຽນ ແລ້ວກະໄລຍະທາງບໍ່ເຖິງ 1,000 ກິໂລດ້ວຍຊ້ຳ ຢ່າງມາກກະ 700-800 ໂລປ່ຽນ. ຕາມຈິງເນີ້ຍ ລົດມໍໄຊເນີ້ຍ ເຕັມທີ່ໄມ່ເກີນ 3,000 ເຖິງ 4,000 ກິໂລເນີ້ຍຕ້ອງປ່ຽນ ຖ້າໃຊ້ສັງເຄາະແທ້ 100% ນະ. ແຕ່ສ່ວນມາກ 3,000 ກິໂລເນີ້ຍຕ້ອງປ່ຽນແລ້ວນະ. ແຕ່ອີຟ້າຂອງຜົມເນີ້ຍ ບໍ່ເກີນ 1,000 ໂລນະ ປ່ຽນ. ສັງເຄາະແທ້ບໍ່ແມ່ນຖືກໆເດ້ ປ໋ອງລະ 200 ກວ່າ ບາງລຸ້ນນະ 200 ກວ່າຂຶ້ນ ບໍ່ມີດອກ ປ໋ອງລະ 80 90. ອັນເນີ້ຍຜົມຊື້ມາ 300 ກວ່າບາດພຸ້ນເນາະ ປ່ຽນເດືອນລະເທື່ອ. ຕາມນັ້ນແຫຼະ ໄອ້ຄົນມາເມັ້ນນະ ປ່ຽນຈັກເທື່ອຢູ່ຕິລົດເຈົ້າຂອງອະ? ນ້ຳມັນເຄື່ອງເຈົ້າຂອງກໍປ່ຽນຈັກເທື່ອຢູ່ຕິ? ບໍ່ແມ່ນປ່ຽນແຕ່ລົດເດ້. ລອງເດີ ລອງໄປເບິ່ງໂລດເອົາ ບໍ່ວ່າລົດຍົນລົດມໍໄຊ ເຕີມນ້ຳມັນເຄື່ອງເຂົ້າໄປໃໝ່ໆເນີ້ຍ ນ້ຳມັນເຄື່ອງໃສເງົາກິບເລີຍນີ້ ເອົາໄປຂີ່ນີ້ ຂີ່ຄາວດຽວເທົ່ານັ້ນແຫຼະ ດຳ. ດຳໃນທີ່ນີ້ບໍ່ແມ່ນດຳຈົນແບບເປັນເລນເປັນອັນນັ້ນເດ້ ດຳໜຽວບໍ່ແມ່ນເດ້ ມັນຈະປ່ຽນສີເປັນສີດຳອະ ທີ່ແບບອັນນີ້ນະ ດຳແບບໃສໆອະ ເຂົ້າໃຈບໍ່? ອັນໃນຄລິບຕົວນັ້ນມັນຢູ່ມຸມກ້ອງອັນນີ້ຊື່ໆນະ ຢາກໃຫ້ມາເຫັນອີ່ຫຼີຢູ່ ເວລາຖ່າຍອອກມາເນີ້ຍ ເບິດບ້ານເບິດເນີ້ຍ ເບິດອຳເພີນີ້ ເອົ້າ ມີຢູ່ດອກ 1 ໃນ 10 ເນີ້ຍ ຕ້ອງມີຜົມນະ ທີ່ປ່ຽນນ້ຳມັນເຄື່ອງລົດດຸກວ່າໝູ່ນະ. ເອົາຊື່ໆຊະ ຄືເຈົ້າຊິໃຫ້ມັນໃສຄືຈັ່ງນ້ຳເປົ່ານີ້ບໍ? ເຕີມເຂົ້າໄປລະ ຂີ່ເຂົ້າໄປລະ ເອົ້າ ໃຊ້ງານເຂົ້າໄປລະ ຊິໃຫ້ມັນໃສຄືນ້ຳເປົ່ານີ້ບໍ? ແຄ່ນີ້ລະ ເວົ້າຫຼາຍ.